आसंता 48 घंटा मध्य बात्यार रूप नेब उत्तर अंडमान सागर में केन्द्रीभूत वेलमार्क लो प्रेशर तेज 6 घंटा मध्य यह डिप्रेशन में परिणत हो पूर्वानुमान कर भारतीय पाणीपाग विभाग। कौन कर गवर्नमेंट प्रचार कले सब बात्या आशा सब गाँव लोक गले बात्या मोर किसी असुविधा हेनी मु ठाकुर पूजा कर मोर किसी असुविधा हेनी ठाकुर कौन तुम निजे बंचा ठाकुर पूजा तुम चलो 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 जमा मोर को सुरक्षा स्थान तुम चलो कहीं बेसी बेकार कथबार्ता कर चलो सब गवर्नमेंट प्रचार कले गवर्नमेंट कथा मानिया ना नहीं सरपंच बाबू तुमको नमस्कार ना सरपंच बाबू मु सरपंच बाबू सर आसी तुमको कहया लेके जीवी मु जीवी चलो कहीं बेकार कथबार्ता कर सरकार ये मोर ठाकुर चलो चलो मोर ठाकुर पूजा कर जमा मु जीवी ठाकुर मोर बोल जीवा नहीं ना मोर किसी कहब नहीं रे ये बात तो समस्त सरकार साइला पर भी तुम जीव नहीं ठाकुर ठाकुर आ मरियाटा कह मु मल्ले मरी ठीक है तमरे विश्वास नहीं तमे मु मो दोष जोड़े मु भाई सरपंच हिसाब तुम कहू भाई चलो तुम कहीं दिन हैरान तमे जाओ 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 मोर जीवा का कथा सुनो ना गोटे तमे जाओ हरे कृष्ण जीवी नहीं कौन की पागल लोक ना कौन मोर किसी असुविधा हेबन तमे जाओ एत लोक कौन सब जाइए सब कौन से पागल ना ମୁଁ ଆପଣଙ୍କୁ ସବୁବେଳେ ଡାକୁଛି ମୁଁ କଣ ମରିବି ସିଏ ଅସୁବିଧା ହେଇଛି ସିଏ ମରିବେ ଆଉ ଅରେ पड़े जा ये कौन मरिब ना कौन नहीं बात्या हेले मु ठाकुर पूजा करछि मोर किछि असुविधा होबनी पूरा आजकल किसी सुनु हाथी बापा ना न सुनो नहीं तमरा विश्वास नहीं मौसा मोर विश्वास है अब तुम जाओ आज उठी जाओ जमा मोर जीवन नहीं तुम बुढ़ा ले तुम जाओ मौसा मोर जीवन नहीं मु तो आज मरी गले पला तुम तो पुओ पिला बचिले बचिबो मौसा मोर जगह छाड़ी जीवन नहीं बात्या आइले भी मोर किछि असुविधा होबन नहीं मु जीवन सारा ठाकुर को डाकुछि तुम जाओ तुमको हैरान होजो नहीं जाओ भगवान आपन भी केक चिनी पाना से सब निजे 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 भरोसा तुटे दौरान मोर कि आपण भरोसा अच्छी मोर किसी असुविधा अरे तमे भाई एटी कौन कर एटी मोर ठाकुर पूजा चल तमे अरे भाई प्रचार चारियाडे हेलानी मेघ पवन आसिलानी बात्या हबो
ଲୋକମାନେ ବାତ୍ୟା ଆସିତେ ତଳି ଗଲାଣି ଦୌଡ଼ି ଦାଡ଼ି ପ୍ରଚାର ସରିଲାଣି ତମେ ଏଠି ମରିବ ନା କଣ ଭାଇ ମୋର ଭାଇ ଜଲ୍ଦି ପଳେଇ ଆସ ଆମେ ଆମ କର୍ତ୍ତବ୍ୟ ପାଉଛୁ ପଳେଇ ଆଇଲ ଶୀଘ୍ର ଭାଇ ମୋର କିଛି ଅସୁବିଧା ହବାର ନାହିଁ ତମର ଅସୁବିଧା ହଉଛି ତମେ ତମର ପଳା ବାତ୍ୟା ଆଇଲେ ମୋର କିଛି ହବାର ନାହିଁ ଭାଇ ହେ ମୁଁ ୱାର୍ଡ ମେମ୍ବର ହିସାବରେ ତମ ହାତ ଗୋଡ ଧରୁଛ ତମେ ଆଇଲ ଟିକେ ଭାଇ ଆରେ ତମର ସିନା ଠାକୁର ଉପରେ ବିଶ୍ୱାସ ନାହିଁ ମୋର ବା ଠାକୁର ଉପରେ ବିଶ୍ୱାସ ଅଛି ଭାଇ ହେ ଆମେ ସରକାରଙ୍କୁ ଆମେ ଦବୁ ଇଏ କିଛି ଅସୁବିଧା ନାହିଁ ତମେ ତମର ଯାଅ ୱାର୍ଡ ମେମ୍ବର ହିସାବରେ ତମେ ମୋର ନାଁ ଲିଷ୍ଟ କାଟିଦବ ଯାଅ ଭାଇ ହେ ମରିଯିବ ଦୀନବନ୍ଧୁ ମରିଯିବ ତମେ ତମେ ଆସ ଶୀଘ୍ର ହାତ ଯୋଡୁଛି ତମେ ପଳାଅ ଆରେ ଦୀନବନ୍ଧୁ ତମେ ବଞ୍ଚିଲେ ଠାକୁର ପୂଜା ପାଇବେ ତମେ ଯାଅ ବନ୍ଧୁ ଆସ ତମେ ଯାଅ ତମେ ମୁଣ୍ଡ ଖରାପ କରନି ଭାଇ ଇଏ ଭାଇ ମରିଯିବ ରେ ଦୀନବନ୍ଧୁ ଦୀନବନ୍ଧୁ ମୁଁ ଠାକୁର ଡାକୁଛି ମୋର ମରିବାର ନାହିଁ ଭାଇ ଭାଇ ଦୀନବନ୍ଧୁ ମାତ୍ର କହିବାରେ ନାହିଁ ଭାଇ ଆମ କର୍ତ୍ତବ୍ୟ ଆମେ ସାରିଲୁ ଆମର ଦାୟିତ୍ୱ ହେଲା ଲୋକଙ୍କୁ ସଚେତନତା କରିବା ଆମେ କରିଲୁ ତମେ ଭାଇ ଶୁଣିଲ ନାହିଁ ତମେ ତମର ଭାଇ ଆମେ କେତେ କରିବୁ ହେ ମା ହେ ରକ୍ଷା କର ତମେ ଯୋ ଆମ କଥା କିଛି ମୁଣ୍ଡ ଭାଇ ତମେ ମୋର କିଛି ଆମର ଆପଣ ମତେ ବାତ୍ୟାରେ ମାରିଦେଲେ ପ୍ରଭୁ କଣ ମୁଁ କଲି ପ୍ରଭୁ ମତେ ଏତେ କଷ୍ଟ ଦେଲେ ପ୍ରଭୁ ମୁଁ ଆଉ କଣ କରିବି ପ୍ରଭୁ ଭକ୍ତ ମୁଁ ତମକୁ ତ ବହୁତ ବାର ସାହାଯ୍ୟ କରିଛି ହେଲେ ତମେ ମୋ କଥା ଶୁଣିଲନି ଦୂରଦର୍ଶନ ମାଧ୍ୟମରେ ମୁଁ ପ୍ରଚାର କଲି ବାତ୍ୟା ଆସିବ ବୋଲି ତମେ ଜାଣିଲ କିନ୍ତୁ ଗଲ ନାହିଁ ସମସ୍ତ ଗାଁ ଲୋକ ସମସ୍ତେ ବାତ୍ୟା ଆଶ୍ରୟସ୍ଥଳୀକି ଗଲେ ତମକୁ ଡକେଇଲି ସରପଞ୍ଚ ହେଇ ତମ ପାଖକୁ ଗଲି ତଥାପି ତମେ ଗଲନି ଶେଷକୁ ବୁଢା ଜଟିଆ ମଉସା ହେଇକି ତମ ପାଖକୁ ଗଲି ତଥାପି ତମେ ଗଲନି ତମେ ମୋ କଥା ଶୁଣିଲନି କି ଗାଁ ଲୋକଙ୍କ କଥା ଶୁଣିଲନି ବର୍ତ୍ତମାନ ତମେ କାହା କଥା ନ ଶୁଣିକି ନିଜେ ନିଜେ ମରିଗଲ ମୁଁ କଣ ଆଉ ଚତୁର୍ଭୁଜ ନେଇକି ତମକୁ ନିଜେ ଦର୍ଶନ ଦେଇଥାନ୍ତି ତମେ ନିଜେ ଦୋଷ କଲ ନିଜେ ମଲ ହଉ ଯେତିକି ଦିନ ମତେ ପୂଜା କରିଛ ସେତିକି ଦିନ ଯାଅ ବୈକୁଣ୍ଠରେ ରହିବ ଯାଉଛି ମୁଁ